ຖ້າເວົ້າພາສາລາວ ພີ່ນ້ອງພໍເຂົ້າໃຈຢູ່ບໍ່ເດ້ເນາະ? ເຂົ້າໃຈຢູ່ບໍ່? ໂອ້ ຂອບຄຸນພະເຈົ້າ ດີໃຈຫຼາຍເດີ. If my translator fails today, I might start speaking in Japanese all of a sudden. So then we just pray that the Holy Spirit translates for everybody. ໂອເຄ ເພິ່ນກະຫຼິ້ນແບບຕະຫຼົກໆ ໜ້ອຍໜຶ່ງເນາະ ເພິ່ນວ່າ ຖ້າວ່າຜູ້ແປຂອງຂ້າພະເຈົ້າມື້ນີ້ເນາະ ແບບແປບໍ່ໄດ້ວ່າຊັ້ນເນາະ ເພິ່ນກະຊິເວົ້າເປັນພາສາຍີ່ປຸ່ນໄດ້ບັດນີ້. ຕໍ່ໄປເປັນວຽກຂອງພະວິນຍານບໍລິສຸດເຈົ້າເນາະ ຈະທຳງານຜ່ານທາງຊີວິດຂອງເຂົາໄດ້. We bring you greetings from the churches in Rockford. ຂ້າພະເຈົ້າເນາະ ຈຶ່ງຢາກຖາມຂ່າວພີ່ນ້ອງເນາະ ໃນນາມຄຣິສຕະຈັກ Rockford ເນາະ. We bring you greetings from our church in California. ຢາກຖາມຂ່າວຄຣິສຕະຈັກມາຈາກຄາລິຟໍເນຍເນາະ. And we bring you greetings from the churches that we've been to in Asia. ແລະກະຢາກຖາມຂ່າວດ້ວຍ ມາຈາກຄຣິສຕະຈັກຫຼາຍໆທີ່ຫຼາຍແຫ່ງທີ່ພວກຂ້າພະເຈົ້າໄດ້ໄປຜ່ານມາເນາະ ໃນເອເຊຍ. And we're so thankful that we can meet you. ແລະກະຮູ້ສຶກປາບປື້ມໃຈເປັນພິເສດທີ່ໄດ້ມີໂອກາດໄດ້ພົບກັບພີ່ນ້ອງທຸກຄົນບ່ອນນີ້ເນາະ. And even though we have traveled to many places, ເຖິງແມ່ນວ່າພວກຂ້າພະເຈົ້າເນາະ ໄດ້ມີໂອກາດຢ້ຽມຢາມຖາມຂ່າວພີ່ນ້ອງຫຼາຍທີ່ຫຼາຍແຫ່ງໃນໂລກນີ້ເນາະ. There is one God who unites us all. ແຕ່ວ່າພະເຈົ້າພຽງຜູ້ດຽວເທົ່ານັ້ນທີ່ໃຫ້ເປັນອັນໜຶ່ງອັນດຽວກັນໃນພະກາຍຂອງພະຄຣິດ. And all the people that we have met in all of these different places, ແລະກະທຸກໆທີ່ທຸກແຫ່ງທີ່ພວກເຂົາເຈົ້າເດີນທາງໄປ ແລະກະໄດ້ພົບກັບຜູ້ຄົນຫຼາກຫຼາຍທີ່ແຕກຕ່າງກັນໄປດ້ວຍ. We all have the same need. ແລະພວກເຮົາທຸກຄົນທີ່ນີ້ເນາະ ພວກເຮົາມີຄວາມຕ້ອງການຢ່າງດຽວກັນ. And that's to know this God. ຄືພວກເຮົາມີຄວາມປະສົງທີ່ຈະຮູ້ຈັກພະເຈົ້າ. Today we're going to talk about a gift from God. ມື້ນີ້ຂ້າພະເຈົ້າຈະກ່າວເຖິງວ່າ ເອີ້ນວ່າຂອງປະທານທີ່ມາຈາກພະເຈົ້າ. Do you all like presents? ພວກເຮົາຕ້ອງການວ່າອັນນັ້ນ Yes. ຂອງຂວັນເນາະ ພາສາອີສານເອີ້ນຂອງຂວັນບໍ່? ເອີ ຂອງຂວັນເນາະ ພວກເຮົາມັກຂອງຂວັນບໍ່? ຊອບຂອງຂວັນໄໝ? ເນາະ. So, if somebody offers you a present, what do you do? ຖ້າມີບາງຄົນເນາະ ເອົາໃຫ້ເນາະ ຂອງຂວັນ ເຮົາຄິດວ່າເຮົາດີໃຈບໍ່? No. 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 ບາງຄົນກໍ ໂອ້ ບໍ່ເປັນຫຍັງ ບໍ່ເປັນຫຍັງ ບໍ່ໃຫ້ກໍໄດ້ ໄມ່ເປັນໄລ ໄມ່ຕ້ອງໃຫ້ ໄມ່ເປັນໄລ. Do you reject the gift? ຫຼືວ່າເຮົາປະຕິເສດ ຫຼືວ່າເຮົາຈະຮັບເອົາ? I don't want your gift. It's not good enough. ໂອ້ຍ ຂ້າພະເຈົ້າບໍ່ຕ້ອງການ ບໍ່ຕ້ອງການ ບໍ່ຢາກໄດ້ເນາະ. Or do you say thank you with both hands and say, "Oh, you're so kind. Thank you for the gift." ຫຼືຈະກ່າວວ່າ ເອີ ຂອບຄຸນມາກນະຄັບ ທີ່ຄຸນເອົາຂອງຂວັນມາໃຫ້. The God who created us, He loves us. ເທບພະເຈົ້າຜູ້ເປັນຜູ້ສ້າງຂອງເຮົານະ ພະເຈົ້າຊົງຮັກເຮົາມາກ. And He offers each one of us this gift. ແລະພະເຈົ້າຊົງມອບຂອງຂວັນພິເສດໃຫ້ແກ່ເຮົາ. So we're going to look at a passage in the Bible. ໂອເຄເນາະ ເຮົາຈະດູທີ່ພະທຳຂອງພະເຈົ້າເນາະ. It's Ephesians 2:8 and 9. ໂອ້ ພາສາໄທເອີ້ນຫຍັງເນາະ ຕົວນີ້ ພາສາລາວເອີ້ນເອເຟໂຊເນາະ ບົດທີ 2 8 ທີ 9 ເນາະ. ເອເຟໂຊຄືກັນບໍ່? ເອເຟຊັສນະ ເອເຟຊັສ ບົດທີ 2 8 ເຖິງ 9 ເນາະ. It says, "For it is by grace you have been saved through faith, and this is not from yourselves, it is the gift of God, not by works, so that no one can boast." ໂອເຄ ຂ້າພະເຈົ້າຈະອ່ານເປັນພາສາລາວເດີ. ດ້ວຍວ່າເຈົ້າທັງຫຼາຍໄດ້ຖືກຊົງໂຜດພົ້ນນັ້ນ ກໍຍ້ອນພະຄຸນດ້ວຍທາງຄວາມເຊື່ອ. ສິ່ງເຫຼົ່ານີ້ບໍ່ແມ່ນພວກເຈົ້າເຮັດເອງ, ແຕ່ພະເຈົ້າຊົງປະທານໃຫ້. ຄວາມພົ້ນນັ້ນບໍ່ແມ່ນມາຍ້ອນການປະຕິບັດຂອງພວກເຈົ້າເອງ, ເພື່ອວ່າບໍ່ໃຫ້ຜູ້ໃດຜູ້ໜຶ່ງອວດໄດ້. When I look at this verse, I see many religious words. ເມື່ອຂ້າພະເຈົ້າໄດ້ມີໂອກາດໄຕ່ຕອງມາເຖິງພະຄຳຕົວນີ້ເນາະ ເຫັນເຖິງວ່າ ເອີ້ນວ່າ ເຫັນມັນມີຄຳສັບບາງສິ່ງບາງຢ່າງເປັນກ່ຽວກັບສາສະໜາ. Sometimes when we've been a Christian for a long time, we say these words like we speak them fluently. ເພາະວ່າບາງຄັ້ງເຮົາເປັນຄຣິສຕຽນທີ່ຫຼາຍຟ້າຫຼາຍປີເນາະ ຄືວ່າບາງເທື່ອເຮົາອາດຈະເວົ້າຄຳນີ້ຫຼົບໄປຫຼົບມາເນາະ. But people who don't read the Bible or haven't gone to church, ແຕ່ບາງຄົນບໍ່ເຄີຍອ່ານພະຄຳພີ ແລະກະບໍ່ເຄີຍມາທີ່ຄຣິສຕະຈັກ. Many times they don't know what these words mean. ແຕ່ແນ່ນອນວ່າຜູ້ຄົນເຫຼົ່ານັ້ນເນາະ ໄມ່ຮູ້ຈັກຄຳສັບ ຫຼືວ່າຄຳຕ່າງໆເຫຼົ່ານີ້ໃນຊີວິດຂອງເຂົາ. So, in order to understand what the gift is, we need to look at some of these verses, at some of these words. ຖ້າພວກເຮົາຕ້ອງການຢາກຈະຮູ້ຈັກຂອງປະທານທີ່ມາຈາກພະເຈົ້າ ພວກເຮົາຈຳເປັນຕ້ອງເບິ່ງເນາະ ຢູ່ໃນພະທຳຕອນນີ້. We want to know, what exactly is this gift? ຢາກຮູ້ວ່າຄຳວ່າຂອງຂວັນນີ້ນະ ມັນໝາຍເຖິງຫຍັງ? Do you all want to know what the gift is? ພວກເຮົາຕ້ອງການຈະຮູ້ບໍ່? Do you want the gift? ພວກເຮົາຕ້ອງການຂອງຂວັນບໍ່? It's a very good gift. ແຕ່ວ່າຂອງຂວັນນີ້ນະ ເປັນຂອງຂວັນທີ່ດີທີ່ສຸດໃນຊີວິດຂອງເຮົາ. So, we're going to look at three things to explain what this gift is. ຢາກໃຫ້ເຮົາໄດ້ມີໂອກາດເບິ່ງກັນທັງສາມສິ່ງດ້ວຍກັນເນາະ ທີ່ຢາກອະທິບາຍກ່ຽວກັບຂອງປະທານ ຫຼື ຂອງຂວັນຈາກພະເຈົ້າ. We're going to look at what saved means. ແລະ ອັນປະການທີໜຶ່ງເນາະ ວ່າຄຳວ່າຄວາມລອດເນາະ ພາສາລາວເອີ້ນຄວາມພົ້ນເນາະ ຄວາມລອດໝາຍເຖິງອະໄລ? We're going to look at what grace means. ແລະກໍພະຄຸນໝາຍເຖິງອະໄລ? And we're going to look at what faith means. ແລະ ຄວາມເຊື່ອໝາຍເຖິງອະໄລ? So when you think of the word saved, what do you think of? ຖ້າເຮົາຄິດເຖິງຄວາມລອດເນາະ ເຮົາຄິດເຖິງອະໄລ? What are we saved from? ແລະ ເຮົາໄດ້ຮັບຄວາມລອດຈາກສິ່ງ ພວກເຮົາໄດ້ຮັບຄວາມພົ້ນໄປຈາກຫຍັງ? We live in America. ພວກເຮົາດຳລົງຊີວິດຢູ່ປະເທດອາເມລິກາ. Aren't we safe? ພວກເຮົາລອດບໍ່? ຖ້າຢູ່ອາເມລິກາ ພວກເຮົາລອດບໍ່? Don't we have freedom? ພວກເຮົາມີຄວາມອິດສະຫຼະບໍ່? Don't we have the ability to work and achieve our dreams? ພວກເຮົາໄດ້ມີ ເອີ້ນວ່າ ຢາກປະສົບຜົນສຳເລັດໃນການດຳເນີນຊີວິດ ທັງໃນຄວາມຝັນຂອງເຮົາບໍ່? But the truth is, ແຕ່ຄວາມຈິງກໍຄືວ່າ every single human on this planet ບໍ່ວ່າໃຜກໍຕາມແຕ່ເນາະ ມະນຸດຊາດຂອງເຮົານີ້ ທີ່ດຳລົງຊີວິດໃນໂລກໃບນີ້ເນາະ We have a problem. ພວກເຮົາມີບັນຫາຕ່າງໆນານາ. In the Bible, Romans 3:23 says, ຖ້າເຮົາເບິ່ງຢູ່ໃນພະທຳໂຣມບົດທີ 3 ຂໍ້ 23 For all have sinned and fall short of the glory of God. ບົດທີ 3 ຂໍ້ 23 ເນາະ. ໂດຍວ່າທຸກຄົນໄດ້ເຮັດຜິດບາບ ແລະ ຂາດຈາກລັດສະໝີຂອງພະເຈົ້າ. It says that every single person without exception has a problem. ຈັ່ງໃດກໍຕາມແຕ່ ເຮົາເບິ່ງຈາກພະທຳຕອນນີ້ນະ ທຸກໆຄົນນີ້ນະ ມີຄວາມຜິດຄວາມບາບທັງນັ້ນແຫຼະ ບໍ່ມີໃຜຍົກເວັ້ນໄດ້. This problem is called sin. ບັນຫາຕ່າງໆນັ້ນກໍເອີ້ນວ່າຄວາມບາບ. And it separates us from God. ເພາະຄວາມບາບນັ້ນແຫຼະເຮັດໃຫ້ເຮົານີ້ຖືກຕັດຂາດຈາກລັດສະໝີຂອງພະເຈົ້າ. Romans 6:23, the first part says, "For the wages of sin is death." ຖ້າເບິ່ງຢູ່ໃນໂຣມເນາະ ບົດທີ 6 ຂໍ້ 23 ເນາະວ່າ ດ້ວຍວ່າຄ່າຈ້າງຄວາມຜິດບາບນັ້ນຄືຄວາມຕາຍ. Well, this is depressing. ອັນນີ້ມັນເປັນສິ່ງທີ່ຟັງແລ້ວມັນເປັນສິ່ງທີ່ໜ້າຫົດຫູ່ໃຈແມ່ນບໍ່? I'm not a criminal. ຂ້າພະເຈົ້າກໍບໍ່ເປັນຜູ້ທີ່ຂ້າຄົນອື່ນ ຫຼື ທຳຜິດທາງກົດໝາຍອາຍາ. I've never been thrown in jail. ຂ້າພະເຈົ້າກໍບໍ່ໄດ້ເຄີຍຖືກຂັງຄຸກ ຫຼື ຖືກຄຸກໃນຜ່ານມາ. I'm not one of those bad people out on the street. Sorry. I'm not one of those bad people out on the street. ຂ້າພະເຈົ້າກໍບໍ່ໄດ້ເປັນຄົນທີ່ແບບທີ່ບໍ່ດີເນາະ ຫຼື ເປັນຄົນຊົ່ວທີ່ວ່າກະທຳຜິດ ຫຼືວ່າເຮັດແບບຜິດກົດໝາຍອາຍາ. But when we think about sin, ແຕ່ຖ້າເຮົາຄິດເຖິງກ່ຽວກັບຄວາມບາບ we have to think about who God is. ແລະ ຄິດເຖິງວ່າພະເຈົ້າແມ່ນໃຜໃນຊີວິດຂອງເຮົາ. God is wonderful. ພະເຈົ້າຊົງຍອດຢ້ຽມ ດີມາກ ສຸດຍອດ. He is almighty, ພະເຈົ້າຊົງຍິ່ງໃຫຍ່ສູງສຸດ. all powerful, ພະເຈົ້າຊົງເຕັມໄປດ້ວຍພະລັງອຳນາດ. all knowing. ພະເຈົ້າຊົງຮອບຮູ້ທຸກຢ່າງ. He is perfect. ພະເຈົ້າສົມບູນແບບ. He is our creator. ພະເຈົ້າຊົງເປັນພະຜູ້ສ້າງຂອງເຮົາ. And this almighty God says, ພະເຈົ້າຜູ້ໃຫຍ່ສຸດຊົງກ່າວວ່າ ຕັດວ່າ I love you. ເຮົາຮັກທ່ານທັງຫຼາຍ. How does that make you feel? ແລ້ວເມື່ອພະເຈົ້າບອກວ່າ ເຮົາຮັກທ່ານທັງຫຼາຍ ແລ້ວ Oh, no, no, ເຮົາຮູ້ສຶກວ່າ no, no, ເຮົາຮູ້ສຶກເປັນຈັ່ງໃດ? No, no. ບອກວ່າ ໂອ້ ບໍ່ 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 ບໍ່. Or do you want to know him? ຫຼືວ່າເຮົາຕ້ອງການທີ່ຈະຮູ້ຈັກພະເຈົ້າບໍ່? He knows you by name. ພະເຈົ້າບອກວ່າພະເຈົ້າຮູ້ເຮົາ ຮູ້ຈັກພວກເຮົາ ຊື່ ຮູ້ຈັກຊື່ແຕ່ລະຄົນເນາະ. He knows everything that you've been through and everything that you are going through right now. ພວກເຮົາປະເຊີນບັນຫາຫຍັງກໍແລ້ວແຕ່ ຫຼືເຮົາກຳລັງປະເຊີນຢູ່ຕອນນີ້ ພະເຈົ້າຊົງຮູ້ຈັກສິ່ງຕ່າງໆທີ່ເກີດຂຶ້ນໃນຊີວິດ. He knows the pain. ພະເຈົ້າຮູ້ຈັກຄວາມເຈັບປວດໃນຊີວິດ. He knows the victories. ພະເຈົ້າຮູ້ຈັກຄວາມມີໄຊຊະນະ. He knows your dreams. ພະເຈົ້າຊົງຮູ້ຄວາມໃຝ່ຝັນຂອງເຮົາທັງຫຼາຍ. And he says, I love you so much. Come. ພະເຈົ້າວ່າ ເຮົາຮັກທ່ານທັງຫຼາຍສຸດຍອດເລີຍໃນຊີວິດນີ້ເນາະ ເຂົ້າມາຫາເຮົາ ຈົ່ງເຂົ້າມາຫາເຮົາ. He wants us to know him personally. ພະເຈົ້າຕ້ອງການໃຫ້ເຮົາຮູ້ຈັກພະເຈົ້າເປັນການສ່ວນຕົວເດີ້. But we have this problem. ແຕ່ວ່າພວກເຮົາມີບັນຫາ. This problem called sin. ບັນຫາຕົວນີ້ເອີ້ນວ່າຄວາມຜິດບາບ. Sin doesn't just mean crime. ຄວາມຜິດບາບບໍ່ໝາຍໄປເຖິງວ່າການຂ້າຄົນ. But sin is anything that falls short of God's perfect standard. ແຕ່ວ່າຄວາມບາບນີ້ໝາຍຄວາມວ່າທຸກສິ່ງທຸກຢ່າງທີ່ເຮົາທຳໃນຊີວິດຂອງເຮົານະ ຖ້າມັນຫຼຸດຈາກ ເອີ້ນ ມາດຕະຖານທີ່ພະເຈົ້າມີໄວ້ ອັນນັ້ນແຫຼະຄືຄວາມບາບ. When I lived in Japan, I had to learn how to explain sin differently. ເມື່ອຂ້າພະເຈົ້າດຳລົງຊີວິດ ຫຼືອາໄສຢູ່ປະເທດຍີ່ປຸ່ນ, ຂ້າພະເຈົ້າໄດ້ອະທິບາຍກ່ຽວກັບຄວາມບາບນີ້ ມັນເຂົ້າກັບວັດທະນະທຳຂອງຍີ່ປຸ່ນ. In Japan, in Japanese, the word sin is actually crime. ແຕ່ວ່າຢູ່ປະເທດຍີ່ປຸ່ນ ຄຳວ່າບາບໝາຍຄວາມວ່າຄືການຂ້າຄົນ. So when we say all have sinned and fall short of the glory of God, ເມື່ອບອກວ່າ ໂດຍວ່າທຸກຄົນນີ້ເປັນຄົນບາບ ແລະ ຂາດຈາກພະລັດສະໝີຂອງພະເຈົ້າ. A Japanese person would be, "Not me." ເຂົາບອກວ່າ ຄົນຍີ່ປຸ່ນວ່າ ມັນບໍ່ກ່ຽວຂ້ອງກັບຂ້າພະເຈົ້າເລີຍ. I've never committed a crime. ຂ້າພະເຈົ້າບໍ່ເຄີຍຂ້າຄົນ. But when we look into our hearts, ແຕ່ວ່າຖ້າພວກເຮົາເນາະ ສັງເກດເບິ່ງຫົວໃຈຂອງເຮົານີ້ What if there was a little TV screen on our heads? ຫຼືວ່າມັນມີແບບເປັນໜ້າຈໍໂທລະທັດ ທີວີນ້ອຍໆເນາະ ທີ່ວ່າຢູ່ໃນອັນນ່າ ສະໝອງຂອງພວກເຮົາ. That showed every single thought you've ever had. ສະແດງທຸກໆ ເອີ້ນວ່າສິ່ງທີ່ເຮົາທຳຢູ່ໃນຫັ້ນ. Most of us would probably die from shame. ແຕ່ວ່າຖ້າວ່າມັນເປັນແບບນັ້ນນະ ພວກເຮົາທຸກຄົນອາດຈະຕາຍມາຈາກຄວາມອັບອາຍຂາຍໜ້າ. It's those things that do not meet God's standard. ຖ້າວ່າສິ່ງເຫຼົ່ານັ້ນເນາະ ບໍ່ໄດ້ພົບ ເອີ້ນວ່າບໍ່ໄດ້ເຮັດຖືກຕ້ອງຕາມມາດຕະຖານທີ່ພະເຈົ້າມີໄວ້. You know, I was in Japan and I had to explain what sin was. ເມື່ອຂ້າພະເຈົ້າດຳລົງຊີວິດຢູ່ປະເທດຍີ່ປຸ່ນ, ຂ້າພະເຈົ້າໄດ້ມີໂອກາດອະທິບາຍຢ່າງລະອຽດກ່ຽວກັບຄວາມບາບ. But even more than doing bad things, ມີບາງສິ່ງເອີ້ນວ່າທີ່ກະທຳຊົ່ວທີ່ຮ້າຍແຮງ. In Japan, relationships are very important. ຢູ່ປະເທດຍີ່ປຸ່ນ ຄວາມສຳພັນເປັນສິ່ງສຳຄັນພິເສດ. If you disgrace your father or mother, ຖ້າພວກເຮົາເຮັດໃຫ້ຄອບຄົວ ພໍ່ແມ່ຂອງເຮົາອັບອາຍຂາຍໜ້າ. Shame! ນັ້ນຄືຄວາມອັບອາຍຂາຍໜ້າ, ເສຍໜ້າເສຍຕາ, ເສຍຊື່ສຽງ. If you do something to embarrass the family, ຖ້າເຮັດສິ່ງໃດສິ່ງໜຶ່ງເຮັດໃຫ້ຄອບຄົວ ເອີ້ນວ່າເຂີນອາຍ. Shame! ກໍສຸດທ້າຍຜົນຂອງມັນຄືຄວາມອັບອາຍຂາຍໜ້າ. We were created to know God personally. ພວກເຮົາໄດ້ຖືກສ້າງຂຶ້ນມາໃຫ້ຮູ້ຈັກພະເຈົ້າເປັນການສ່ວນຕົວ. ພີ່ນ້ອງເຂົ້າໃຈບໍ່? ເຂົ້າໃຈ. ຂອບຄຸນພະເຈົ້າ. Our Heavenly Father created us so that He could love us. ພະເຈົ້າພະບິດາຜູ້ຊົງສະຖິດຢູ່ເທິງສະຫວັນເນາະ, ພະອົງເປັນຜູ້ສ້າງພວກເຮົາທຸກຄົນທີ່ນີ້. But because we are human and we sin, ເພາະວ່າພວກເຮົາເປັນມະນຸດເນາະ, ພວກເຮົາເຮັດບາບ. We have dishonored our Heavenly Father. ພວກເຮົານີ້ໄດ້ເອີ້ນວ່າເຮັດໃຫ້ພະເຈົ້ານະຖືກອັບອາຍຂາຍໜ້າ ຜູ້ສະຖິດຢູ່ເທິງສະຫວັນ. We have lost face. ພວກເຮົານີ້ເສຍໜ້າເສຍຕາ, ເສຍຊື່ສຽງ. And by right, God should say, "Get out!" ໂດຍສິດທິອັນພິເສດນີ້ ພະເຈົ້າຊົງສັ່ງວ່າ ສິ່ງນັ້ນຈົ່ງອອກໄປ, ຈົ່ງໝົດໄປ, ຈົ່ງໝົດສິ້ນຈາກຊີວິດຂອງພວກເຮົາ. I met someone in Singapore. ຂ້າພະເຈົ້າໄດ້ມີໂອກາດພົບກັບໝູ່ຄົນໜຶ່ງທີ່ປະເທດສິງກະໂປ. His family is very, very faithful in a religion. ຄອບຄົວຂອງເພິ່ນເປັນຄອບຄົວທີ່ນັບຖືສາສະໜາເຄັ່ງຄັດເນາະ. And this man, he met Jesus. ແຕ່ວ່າຊາຍຄົນນີ້ໄດ້ມີໂອກາດພົບກັບພະເຢຊູ. But he knew he needed to keep it a secret. ແລ້ວລາວກໍຮູ້ວ່າຖ້າຕົນເອງເຊື່ອພະເຈົ້າ, ເຊື່ອພະເຢຊູ, ຕ້ອງຮັກສາເປັນຄວາມລັບເນາະ, ບໍ່ໃຫ້ເປີດເຜີຍ. Because if his family found out, ຖ້າວ່າຄອບຄົວເພິ່ນໄດ້ມີໂອກາດຮູ້ຈັກ ຫຼື ຖືກເປີດເຜີຍ, they would be very angry. ແລະ ຄອບຄົວຈະມີຄວາມແບບໂມໂຫໂທໂສ. They found his Bible. ສຸດທ້າຍຄອບຄົວກໍໄດ້ພົບ ຫຼືວ່າເຫັນພະຄຳພີຂອງເພິ່ນ. They took his Bible and they burnt it. ແລ້ວກໍເອົາພະຄຳພີຂອງເພິ່ນ ແລ້ວກໍເຜົາໄຟ. They said, "You give up this faith in Jesus ເຈົ້າເຊື່ອໃນພະເຢຊູ or get out." ເຈົ້າຕ້ອງອອກຈາກເຮືອນ. He said, "I can't give up Jesus." ເພິ່ນບອກວ່າຕົວເອງບໍ່ສາມາດທີ່ຍອມຈຳນົນໃນການເຊື່ອພະເຢຊູຄຣິດ. So they kicked him out of the house. ແຕ່ວ່າສຸດທ້າຍເພິ່ນກໍໄດ້ຖືກໄລ່ອອກຈາກບ້ານຂອງເພິ່ນ. He brought dishonor to his family because he turned his back on their religion. He brought dishonor to his family. ໂອເຄ ສຸດທ້າຍເພິ່ນກໍນຳຄວາມອັບອາຍຂາຍໜ້າມາສູ່ຄອບຄົວ. Because he turned his back on their religion. ເພາະວ່າເພິ່ນນີ້ເອີ້ນວ່າກະບົດໃຫ້ແກ່ຄອບຄົວ ຫຼືຫັນຫຼັງໃຫ້ແກ່ຄອບຄົວ. When we disgrace our Heavenly Father, ຖ້າພວກເຮົາກະທຳຜິດເນາະ ເອີ້ນວ່າເຮັດໃຫ້ພະເຈົ້າລືມພະຄຸນຂອງພະເຈົ້າ, ລືມພະເຈົ້າ ພະບິດາຜູ້ສະຖິດເທິງສະຫວັນ. We no longer have a relationship with God. ສິ່ງສຳຄັນນັ້ນເຫັນວ່າພວກເຮົານີ້ບໍ່ສາມາດມີຄວາມສຳພັນກັບພະເຈົ້າໄດ້ອີກຕໍ່ໄປ. It's a big problem. ອັນນັ້ນເປັນບັນຫາທີ່ຍິ່ງໃຫຍ່ໃນຊີວິດຂອງເຮົາ. So when I went to Uno's home country, ເພິ່ນໄດ້ມີໂອກາດຢ້ຽມຢາມບ່ອນທີ່ຂ້າພະເຈົ້າອາໄສຢູ່ທີ່ຜ່ານມາ. I tried to share the gospel. ຂ້າພະເຈົ້ານີ້ພະຍາຍາມທີ່ຈະແບ່ງປັນພະກິດຕິຄຸນຂອງພະເຈົ້າ ໝາຍເຖິງພີ່ນ້ອງທີ່ນັ້ນ. And I had a friend. ຂ້າພະເຈົ້າມີໝູ່ຄົນໜຶ່ງ. And she said, "Yes, everything you're sharing sounds very good." ມີໝູ່ຄົນນັ້ນບອກວ່າ ໂອ້ ເອື້ອຍ ທຸກໆຄັ້ງ ທຸກຄຳເວົ້າທີ່ເອື້ອຍເວົ້າແບບ ທີ່ແບ່ງປັນ ຮູ້ສຶກແບບມັນດີສຸດຍອດ. But ແຕ່ວ່າ my family, they believe in other spirits. ເພິ່ນບອກວ່າຄອບຄົວຂອງນ້ອງ ຄອບຄົວຂອງນ້ອງນີ້ ເຂົາເຈົ້າເຊື່ອ ເອີ້ນວ່າວິນຍານອື່ນໆ. I cannot put my faith in Jesus because my family will be mad at me. ເພິ່ນບອກວ່າ ຖ້ານ້ອງເຊື່ອໃນພະເຈົ້ານະ ຄອບຄົວອາດຈະຮ້າຍກໍໄດ້. In the village, ແຕ່ວ່າຢູ່ໃນໝູ່ບ້ານຢູ່ທີ່ປະເທດຂອງຂ້າພະເຈົ້າເນາະ the families will sacrifice to different spirits. ຂ້າພະເຈົ້າສັງເກດເຫັນວ່າຄອບຄົວແຕ່ລະຄອບຄົວນີ້ ເຂົາຈະເອີ້ນວ່າ ການຖວາຍ ຫຼື ເຮັດສິ່ງຕ່າງໆ ໃນ ເອີ້ນວ່າວິນຍານທີ່ແຕກຕ່າງກັນ. Because they're afraid that the spirits will hurt them. ເພາະພວກເຂົາທີ່ນັ້ນເຂົາຢ້ານຫຼາຍ ຢ້ານວ່າຖ້າເຮັດຜິດເຮັດພາດເນາະ ພະວິນຍານ ວິນຍານຕ່າງໆເຫຼົ່ານັ້ນນີ້ຈະຕໍ່ສູ້ ຫຼືວ່າເຮັດໃຫ້ເຂົາເຈັບປ່ວຍກໍໄດ້. So if somebody decides, "I don't want to sacrifice to those spirits," ແຕ່ວ່າຖ້າຄົນໃດຄົນໜຶ່ງບອກ ຕັດສິນໃຈວ່າ ຂ້າພະເຈົ້າບໍ່ຕ້ອງການຢາກເຮັດສິ່ງນັ້ນ ບໍ່ຕ້ອງການຢາກຖວາຍຂອງໃຫ້ວິນຍານຕ່າງໆເຫຼົ່ານັ້ນ the whole village gets mad at them. ແຕ່ວ່າຄົນໝູ່ບ້ານ ທັງໝູ່ບ້ານນັ້ນນະ ຮ້າຍ ດ່າ ບໍ່ພໍໃຈກັບການກະທຳສິ່ງເຫຼົ່ານັ້ນ. Why? ເປັນຫຍັງຈຶ່ງເປັນແນວນັ້ນ? Because they're afraid that the spirits will hurt their crops and hurt their animals and hurt their families. ສິ່ງສຳຄັນທີ່ສຸດ ຄົນຢູ່ໃນໝູ່ບ້ານນັ້ນນະ ເຂົາເຈົ້າຢ້ານວ່າ ຖ້າເຮົາບໍ່ເຮັດແບບນັ້ນ ແລ້ວເຮັດສິ່ງອື່ນນະ ໜຶ່ງນີ້ ວິນຍານເຫຼົ່ານັ້ນຊິທຳລາຍຜົນລະປູກເນາະ, ທຳລາຍງົວຄວາຍ ແລະກໍທຳລາຍຄອບຄົວ ສະມາຊິກໃນຄອບຄົວດ້ວຍ. If a person becomes a Christian ຖ້າມີຄົນໃດຄົນໜຶ່ງເນາະ ກໍລະນີເຊື່ອໃນພະເຈົ້າ and they go back to the village, ແລະກັບໄປທີ່ໝູ່ບ້ານ their family will tell them, ຄອບຄົວຈະໃຫ້ຄຳແນະນຳໃນລັກສະນະແບບນີ້. If you don't sacrifice to our spirits, ຖ້າວ່າເຈົ້າບໍ່ນັບຖື ບໍ່ເຄົາລົບບູຊາວິນຍານທີ່ເຮົາມີຢູ່ ອອກຈາກເຮືອນຕອນນີ້. Why? ເປັນຫຍັງຈຶ່ງເປັນແນວນັ້ນ? If anybody in the village gets sick or dies, ຖ້າມີຄົນໃດຄົນໜຶ່ງ ສະມາຊິກຄອບຄົວໃນໝູ່ບ້ານຕາຍ, it's your fault. ອັນນັ້ນແມ່ນຄວາມຜິດຄວາມພາດຂອງເຈົ້າ. Because you don't worship our spirits. ເພາະວ່າເຈົ້າບໍ່ໄດ້ນັບຖືສິ່ງທີ່ປູ່ຍ່າຕາຍາຍເຮົາເຄີຍທຳທີ່ຜ່ານມາ. They live by fear that the spirits will hurt them. ເພາະວ່າເຂົາເຈົ້າດຳລົງຊີວິດພາຍໃຕ້ຄວາມຢ້ານ, ຢ້ານແລ້ວເນາະ ຖ້າເຮັດຜິດ ຄືວ່າພະວິນຍານລົງໂທດ. They live in fear of spirits that only control certain parts of their lives. ເຂົາເຊື່ອວ່າວິນຍານຕ່າງໆເຫຼົ່ານັ້ນນີ້ ຄວບຄຸມນີ້ເນາະ ສ່ວນໃດສ່ວນໜຶ່ງໃນຮ່າງກາຍຂອງເຂົາ. These people are so afraid. ຄົນເຫຼົ່ານີ້ຢ້ານວິນຍານຕ່າງໆຫຼາຍ. But can you imagine? ເຮົາຈິນຕະນາການໄດ້ບໍ່ວ່າ You have these spirits. ເຮົາມີພະວິນຍານອົງນີ້. And you have Almighty God. ຄືເຮົາມີ ເອີ້ນວ່າພະເຈົ້າຜູ້ມີອຳນາດສູງສຸດ. Which one would you choose? ເຮົາຊິເລືອກອັນໃດລະຫວ່າງວິນຍານຊົ່ວຕ່າງໆກັບພະວິນຍານຂອງພະເຈົ້າ? Do you choose to appease the spirits that might hurt you? ພວກເຮົາໄດ້ຕ້ອງການ ເອີ້ນວ່າເອົາໃຈວິນຍານທີ່ເຮັດໃຫ້ເຮົາມີຄວາມເຈັບປວດ? Or do you choose to follow the one true God who is greater than all of these things? ຫຼືເຮົາຈະເລືອກເອົາພະເຈົ້າຜູ້ຍິ່ງໃຫຍ່ສູງສຸດ ຄວບຄຸມທຸກສິ່ງທຸກຢ່າງໃນໂລກນີ້? So, because we have chosen to chase after spirits, ເພາະວ່າເຮົາໄດ້ຖືກເລືອກ ເອີ້ນວ່າເຮົາໄດ້ຕິດຕາມພະເຈົ້າ ຫຼືພະວິນຍານຂອງພະເຈົ້າ. We've chased after money. ຫຼືວ່າເຮົາໄດ້ຕິດຕາມ ຫຼືວ່າສະແຫວງຫາເງິນ. We've chased after security. ຫຼືວ່າເຮົາສະແຫວງຫາຄວາມປອດໄພ. We've chased after comfort. ຫຼືວ່າເຮົາສະແຫວງຫາຄວາມສະດວກສະບາຍໃນຊີວິດ. And we have ignored God. ເພາະສະສິ່ງເຫຼົ່ານີ້ເຮັດໃຫ້ເຮົານີ້ ເອີ້ນວ່າປະຕິເສດໃນການຕິດຕາມພະເຈົ້າ, ການສະແຫວງຫາພະເຈົ້າ. We have disgraced ourselves before God. ສະນັ້ນໃຫ້ເຮົານີ້ ເອີ້ນວ່າເຮັດໃຫ້ຕົວເອງນີ້ແບບອັບອາຍຂາຍໜ້າຕໍ່ໜ້າພະເຈົ້າ, ຕໍ່ພະພັກຂອງພະເຈົ້າ. This is our problem. ອັນນັ້ນຄືບັນຫາຂອງຄຣິສຕຽນ ຂອງພວກເຮົາ. But there's good news. ແຕ່ວ່າເຮົາມີຂ່າວດີເປັນພິເສດເນາະ. God showed us his grace. ພະເຈົ້າຊົງສຳແດງ ເອີ້ນວ່າພະຄຸນອັນຍິ່ງໃຫຍ່ຂອງພະອົງມາເຖິງຊີວິດຂອງເຮົາ. There's that word again, that grace word. ຄຳສັບທີ່ນີ້ທີ່ພະເຈົ້າກຳລັງບອກວ່າພະຄຸນ. Romans 5:8 says, ຢູ່ໃນໂຣມບົດທີ 5 ຂໍ້ 8. But God demonstrates his own love for us in this: while we were still sinners, Christ died for us. ແຕ່ພະເຈົ້າໄດ້ຊົງສຳແດງໃຫ້ເຮົາເຫັນວ່າ ພະອົງຊົງຮັກພວກເຮົາຫຼາຍເທົ່າໃດ, ຄືຂະນະທີ່ພວກເຮົາຍັງເປັນຄົນບາບຢູ່ນັ້ນ, ພະຄຣິດໄດ້ຊົງຍອມຕາຍແທນເຮົາທັງຫຼາຍ. Even though we chased after all these other things, ເຖິງວ່າພວກເຮົາສະແຫວງຫາ, ຕິດຕາມຫາຫຼາຍສິ່ງຫຼາຍຢ່າງໃນຊີວິດຂອງພວກເຮົາ, God still loved us. ພະເຈົ້າຈັ່ງໃດກໍຕາມແຕ່, ພະເຈົ້າຊົງຮັກເຮົາຢູ່ສະເໝີ. Romans 6:23, the last part says, "But the gift of God is eternal life in Christ Jesus our Lord." ເຮົາເຫັນຢູ່ໃນໂຣມບົດທີ 6 ຂໍ້ 23 ວ່າ, ແຕ່ຂອງພະລາຊະທານອັນໂຜດມາແຕ່ພະເຈົ້າ ຄືຊີວິດນິລັນດອນໃນພະເຢຊູຄຣິດເຈົ້າ. So what exactly is grace? ພະຄຸນນີ້ໝາຍເຖິງຫຍັງ? Grace is a gift. ພະຄຸນນັ້ນຄືຂອງປະທານ. Grace is favor that we do not deserve. ມັນເປັນ ເອີ້ນວ່າສິ່ງທີ່ໂປດປານທີ່ພະເຈົ້າປະທານໃຫ້. ພວກເຮົານີ້ບໍ່ສົມຄວນທີ່ຈະຮັບມັນ. I didn't work hard for it. ແລະ ພວກເຮົາບໍ່ຕ້ອງການທີ່ຈະອອກເຫື່ອທີ່ແຮງທີ່ຈະຮັບມັນສິ່ງເຫຼົ່ານັ້ນ. You know, in America, we talk about, "You work hard, you'll get ahead." ແຕ່ວ່າປະເທດອາເມລິການີ້ ຄົນມັກໜູນໃຈກັນ, ມັກໃຫ້ກຳລັງໃຈ, ຕ້ອງເຮັດວຽກໜັກເພື່ອເຮົາຊິໄດ້ຜົນຕອບແທນທີ່ດີ. In other places that I've been to, ໃນບ່ອນອື່ນໆທີ່ຂ້າພະເຈົ້າໄດ້ເຄີຍໄປ, if you work hard, you should be at this level by this time. ຖ້າບອກວ່າ ຖ້າຈະເຮັດວຽກໜັກ ເຈົ້າຈະຢູ່ໃນລະດັບນີ້, ມັນຢູ່ໃນເວລາທີ່ສະເພາະເຈາະຈົງ ເຈົ້າຂຶ້ນໃນລະດັບນັ້ນໄດ້. That is not grace. ອັນນັ້ນບໍ່ແມ່ນພະຄຸນ. That's what we call meritocracy. What's that? Working hard to achieve things. ໂອເຄ ຕ້ອງເຮັດວຽກທີ່ຈະຮັບສິ່ງນັ້ນເນາະ ຂໍໂທດ. Meritocracy. ໂອເຄ. So when we talk about grace, it really is something that God wants to give us. ແຕ່ຕາມແຕ່ຖ້າພວກເຮົາຢາກຈະກ່າວເຖິງພະຄຸນນີ້ເນາະ ຄືມັນເປັນສິ່ງທີ່ສຳຄັນພິເສດ ຄືພະເຈົ້າຕ້ອງການມອບສິ່ງນັ້ນໃຫ້ແກ່ເຮົາ. We were separated from God. ໃຫ້ຈື່ວ່າ ຂ້າພະເຈົ້າເວົ້າເມື່ອກີ້ເນາະ ເຮົານີ້ຖືກຕັດຂາດຈາກພະເຈົ້າ. We deserved death, eternal separation from God. ພວກເຮົາສົມຄວນທີ່ຈະຕ້ອງໄດ້ຮັບການລົງໂທດທີ່ຕ້ອງຕາຍ ເຖິງຕາຍເນາະ. But God showed us His love. ແຕ່ພະເຈົ້າຊົງສຳແດງຄວາມຮັກຂອງພະອົງຢູ່. He said, "I love you." ພະອົງຊົງບອກວ່າ ເຮົາຮັກທ່ານທັງຫຼາຍ. He knew we couldn't save ourselves. ພະເຈົ້າຮູ້ວ່າເຮົາບໍ່ສາມາດທີ່ຈະຊ່ວຍຕົນເອງໄດ້. So He said, ພະເຈົ້າຊົງກ່າວວ່າ "I'm going to save you." ເຮົາມາເພື່ອຈະຊ່ວຍພວກທ່ານທັງຫຼາຍ. And this is where Jesus Christ was sent to earth. ເພາະສະນັ້ນແຫຼະ ພະເຢຊູຄຣິດມາຈຶ່ງໄດ້ຖືກສົ່ງມາຍັງໂລກໃບນີ້. Jesus could have stayed in heaven. ພະເຢຊູຄຣິດນີ້ເປັນໄປໄດ້ທີ່ພະອົງຊິປະທັບຢູ່ເທິງສະຫວັນສະຖານ. Everything is pure and holy there. ຢູ່ທີ່ນັ້ນມັນເປັນສິ່ງທີ່ບໍລິສຸດຜຸດຜ່ອງ ແລະກະບໍລິສຸດທັງນັ້ນແຫຼະ. Nothing is broken in heaven. ບໍ່ມີສິ່ງໃດແຕກສະຫຼາຍທີ່ນັ້ນ. Nothing is messed up. ບໍ່ມີສິ່ງໃດຫຍຸ້ງຍິງສັບສົນວຸ່ນວາຍ ບໍ່ມີເລີຍ. Nobody is selfish in heaven. ແລະບໍ່ມີຜູ້ໃດເຫັນແກ່ຕົວຢູ່ໃນທີ່ນັ້ນ. But Jesus came because He loved us. ພະເຢຊູຄຣິດນີ້ມານີ້ເພາະພະເຢຊູຄຣິດຮັກເຮົາຫຼາຍ. And Jesus said, "I want that relationship with you." ຂ້າພະເຈົ້າຕ້ອງການປົວແປງຄືນຄວາມສຳພັນທີ່ແຕກສະຫຼາຍນັ້ນຄືນ. I know you can't save yourself. ພະເຢຊູຄຣິດຮູ້ວ່າທ່ານທັງຫຼາຍນະບໍ່ສາມາດຊ່ວຍຕົນເອງໄດ້. So Jesus took our place. ພະເຢຊູຄຣິດນີ້ນະຕາຍແທນເຮົາທັງຫຼາຍ. He paid our debt. ພະເຈົ້າຊົງຈ່າຍຄ່າຄວາມຕາຍ. Through His death on the cross. ການຜ່ານຕາມຄວາມຕາຍຂອງພະເຢຊູຄຣິດເທິງໄມ້ກາງແຂນ. And His resurrection from the dead. ການຄືນພະຊົນຂອງພະອົງນັ້ນຈາກຄວາມຕາຍ. He restores us to relationship with God. ພະອົງຊົງກູ້ຄືນເອົາຄວາມສຳພັນທີ່ແຕກສະຫຼາຍນັ້ນໃຫ້ກັບຄືນມາດີກັບພະເຈົ້າອີກເທື່ອໜຶ່ງ. He took the victory over sin, death, shame, and sickness. ພະເຢຊູຄຣິດນີ້ຊົງຊະນະເນາະ ຄວາມຕາຍ ຄວາມຜິດບາບ ແລະກະຄວາມເອີ້ນວ່າອັບອາຍຂະໜາດທັງໝົດເນາະ. He said, "Come, I love you." ຈົ່ງມາຫາເຮົາ ເພາະເຮົາຮັກທ່ານທັງຫຼາຍ. Can you imagine? ເຮົາສາມາດຈິນຕະນາການໄດ້ບໍ່ວ່າ How wonderful is this? ມັນດີຂະໜາດໃດ, ມັນສຸດຍອດຂະໜາດໃດ, ມັນຍອດຢ້ຽມຂະໜາດໃດໃນຊີວິດຂອງເຮົາ? I met a guy a couple months ago. ຂ້າພະເຈົ້າໄດ້ມີໂອກາດພົບກັບຊາຍຄົນໜຶ່ງ ປະມານ 2 ເດືອນທີ່ຜ່ານມາ. Here, well, in Rockford. ວ່າໄປຢູ່ Rockford ເນາະ. He understood what I just explained. ຜູ້ຊາຍຄົນນັ້ນເຂົ້າໃຈຢ່າງດີເນາະ ສິ່ງທີ່ຂ້າພະເຈົ້າກຳລັງອະທິບາຍຢູ່ໃນຕອນນັ້ນ. He said, ເພິ່ນໄດ້ກ່າວວ່າ "I know that Jesus died for me." ເພິ່ນບອກ ເພິ່ນຢືນຢັນວ່າ ຂ້າພະເຈົ້າຮູ້ວ່າພະເຢຊູຄຣິດນີ້ຕາຍເພື່ອເຮົາ ເພື່ອຕົນເອງ. And I know that Jesus is the way, the truth, and the life. ຂ້າພະເຈົ້າຮູ້ວ່າພະເຢຊູຄຣິດນີ້ແຫຼະເປັນທາງດຽວ ເປັນທາງນັ້ນ ແລະ ເປັນຄວາມຈິງ. I know I need Jesus. ຂ້າພະເຈົ້າຮູ້ວ່າຂ້າພະເຈົ້າຕ້ອງການພະເຢຊູຄຣິດ. But ແຕ່ວ່າ You'll never believe what he said. ແຕ່ວ່າພວກເຮົາອາດຈະບໍ່ເຊື່ອວ່າສິ່ງທີ່ລາວເຊື່ອ. I like my life. ເພິ່ນບອກວ່າ ໂອ້ ຂ້ອຍຮັກຊີວິດຂອງຕົວເອງເປັນພິເສດ. He said more. ແລ້ວເພິ່ນເວົ້າອີກ ເວົ້າອີກ ເວົ້າອີກ ເວົ້າອີກວ່າ ເຮົາຮັກຕົວເອງເປັນພິເສດ ຮັກຕົວເອງເປັນພິເສດ. I don't deserve what Jesus did for me. ເພິ່ນບອກວ່າ ໂອ້ ຕົນເອງນີ້ບໍ່ສົມຄວນທີ່ຈະຮັບເອົາສິ່ງທີ່ພະເຢຊູຄຣິດຊົງກະທຳເພື່ອຂ້າພະເຈົ້າ ບໍ່ສົມຄວນເລີຍ. I didn't say this out loud. ຂ້າພະເຈົ້າບໍ່ໄດ້ເວົ້າແບບອັນນີ້ແບບສຽງດັງ ໆ. But I thought, ແຕ່ຂ້າພະເຈົ້າຄິດຢູ່ໃນໃຈວ່າ Well, of course you don't deserve it. That's why he did it. ແນ່ນອນ ແຕ່ເວົ້າໄດ້ນະ ເຮົາບໍ່ສົມຄວນ ແຕ່ວ່ານັ້ນເປັນສິ່ງທີ່ພະເຢຊູຄຣິດຊົງກະທຳເພື່ອມະນຸດທັງຫຼາຍ. We could never earn what Jesus did for us. ພວກເຮົານີ້ບໍ່ສາມາດທີ່ຈະຫາສິ່ງນັ້ນໄດ້ ໂດຍສິ່ງທີ່ພະເຢຊູຄຣິດຊົງກະທຳເພື່ອເຮົາທັງຫຼາຍ. I got straight A's and high honors most of my life. Grades. ເພິ່ນກໍເປັນນັກຮຽນດີ ເຂົາວ່າເປັນນັກຮຽນເກັ່ງ. But I could never earn what Jesus did for me. ແລ້ວກໍຂ້າພະເຈົ້າບໍ່ໄດ້ຮັບເອົາສິ່ງຕ່າງໆເຫຼົ່ານັ້ນ ຖ້າພະເຢຊູຄຣິດບໍ່ໄດ້ກະທຳໃນຊີວິດຂອງເຮົາ ຂອງຕົນເອງ. Jesus died so that we could have a relationship with him. ເພາະວ່າພະເຢຊູຄຣິດຕາຍນັ້ນ ຜົນຕາມມາຄືວ່າເຮົາໄດ້ມີຄວາມສຳພັນທີ່ດີກັບພະເຈົ້າ. If we tried to pay our own debt, ຖ້າພວກເຮົານີ້ພະຍາຍາມທີ່ຈະຈ່າຍ ເອີ້ນວ່າ ຄ່າຄວາມຕາຍຂອງພວກເຮົາໂດຍຕົນເອງ, we would be dead. ພວກເຮົານີ້ສຸດທ້າຍໄດ້ຕາຍ, ເຮົາບໍ່ສາມາດເຮັດສິ່ງນັ້ນໄດ້. And it still wouldn't be enough. ແລ້ວຖ້າເຮົາຊິພະຍາຍາມສ່ຳໃດກໍຕາມແຕ່, ສິ່ງທີ່ພະຍາຍາມນັ້ນ, ວຽກງານຕ່າງໆນັ້ນ, ສິ່ງທີ່ເຮັດນັ້ນ, ມັນບໍ່ພຽງພໍທີ່ຈະຈ່າຍຄ່າຄວາມຕາຍ. But Jesus, in his perfect majesty and love for us, ພະເຢຊູຄຣິດນີ້ເປັນ ເອີ້ນວ່າ ຄວາມຍິ່ງໃຫຍ່ຂອງພະອົງສົມບູນແບບ ແລະ ຄວາມຮັກຂອງພະອົງສົມບູນແບບໃນຊີວິດຂອງພວກເຮົາ. He said, "I did everything for you." ພະເຢຊູຄຣິດບອກວ່າ ເຮົານີ້ແຫຼະເຮັດທຸກສິ່ງ ຫຼື ທຳທຸກສິ່ງທຸກຢ່າງເພື່ອທ່ານທັງຫຼາຍ. Jesus has overcome the world. ພະເຢຊູຄຣິດໄດ້ຊົງຊະນະໂລກນີ້ແລ້ວ, ພິຊິດໂລກນີ້ແລ້ວ. So what about our friends in other countries? ແລ້ວເຮົາຄິດເຖິງວ່າໝູ່ເພື່ອນຂອງເຮົາທີ່ຢູ່ປະເທດຕ່າງໆ ບ່ອນອື່ນ. Jesus loves them too. ໃຫ້ຮູ້ວ່າພະເຢຊູຄຣິດຊົງຮັກຄົນເຫຼົ່ານີ້ເຊັ່ນກັນ. When our friends put their faith in Jesus, ເມື່ອໝູ່ເພື່ອນຂອງເຮົາເນາະ ໄວ້ວາງໃຈເຊື່ອໃນພະເຢຊູຄຣິດ, and they get kicked out of their homes, ແລ້ວຄົນເຫຼົ່ານັ້ນອາດຈະຖືກໄລ່ອອກຈາກບ້ານຂອງເຂົາ, or their houses get burnt down, ຫຼືວ່າບາງທີ່ບາງບ່ອນ ເຮືອນນີ້ຖືກຈູດ ເພື່ອເຊື່ອພະເຈົ້າ, or they get thrown in jail, ຫຼືວ່າບາງທີ່ບາງບ່ອນນີ້ກໍຖືກຂັງໄວ້ໃນຄຸກ. Jesus can overcome that. ພະເຢຊູຄຣິດນີ້ສາມາດຊະນະສິ່ງເຫຼົ່ານັ້ນໄດ້, ສາມາດພິຊິດສິ່ງເຫຼົ່ານີ້ໄດ້. Jesus can reconcile our relationships. ພະເຢຊູຄຣິດນີ້ເປັນຜູ້ທີ່ນຳເອົາຄວາມຄືນດີໃຫ້ເຮົາທັງຫຼາຍ. Jesus gives us peace when people usually fear. ພະເຢຊູຄຣິດປະທານໃຫ້ເຮົາໃນຄວາມສັນຕິສຸກ ຖ້າເຮົາມີຄວາມຢ້ານກົວ. Even if our families kick us out of the house, ແມ້ບາງຄັ້ງພໍ່ແມ່ເຮົາອາດຈະໄລ່ເຮົາອອກຈາກບ້ານ, Jesus can reconcile the relationships with the family. ພະເຢຊູຄຣິດເປັນທາງດຽວເທົ່ານັ້ນທີ່ຈະນຳເອົາຄວາມຄືນດີມາຍັງຄອບຄົວຂອງພວກເຮົາ. We know many families ພວກຂ້າພະເຈົ້າໄດ້ຮູ້ຈັກຫຼາຍຄອບຄົວ where the first Christian was kicked out. ຄົນຄຣິສຕຽນຄົນໜຶ່ງທີ່ເຊື່ອໃນຄອບຄົວນັ້ນກໍໄດ້ຖືກໄລ່ອອກຈາກບ້ານ. And the Christians gathered together. ແລະ ຄຣິສຕຽນກໍໄດ້ມີໂອກາດເນາະ ຢູ່ລວມກັນ. They went to the family and cared for them. ແລ້ວກໍໄປຫາຄອບຄົວນັ້ນ ແລ້ວກໍເອົາໃຈໃສ່ດູແລ ເປັນຫ່ວງເປັນໃຍ. When mom or dad was sick, the Christians went and cared for them. ເມື່ອພໍ່ ຫຼື ແມ່ນີ້ເຈັບໄຂ້ໄດ້ປ່ວຍ ກໍຄຣິສຕຽນທັງຫຼາຍ ແລ້ວກໍເອີ້ນວ່າ ອົບຮົມຈິດໃຈເນາະ ເລົ້າໂລມຈິດໃຈ. And because of their witness, the family members came to know Jesus too. ເພາະວ່າຄອບຄົວນັ້ນກໍເຈັບໄຂ້ໄດ້ປ່ວຍ ແລ້ວກໍຍ້ອນຄວາມອ່ອນແອ ຫຼາກຫຼາຍສິ່ງຢ່າງເກີດຂຶ້ນເນາະ ສຸດທ້າຍກໍໄດ້ມີໂອກາດຮູ້ຈັກກັບຄວາມຮັກຂອງພະເຈົ້າ. Jesus said he gives us peace. ພະເຢຊູຄຣິດກ່າວວ່າ ເຮົາໃຫ້ທ່ານທັງຫຼາຍຄວາມສັນຕິສຸກ. And he has overcome the world. ເພິ່ນບອກວ່າ ພະອົງຊົງພິຊິດໂລກນີ້. He helps us through every trial. ພະອົງຊົງຊ່ວຍເຮົາທຸກໆການທົດລອງທີ່ເຮົາປະສົບຢູ່. And he is with us. ແລະ ພະອົງຊົງປະສົບຢູ່ໃນຊີວິດຂອງພວກເຮົາ. We need to respond to this. ແຕ່ວ່າພວກເຮົາຕ້ອງໄດ້ຕອບສະໜອງຕໍ່ການດຳລົງຢູ່ກັບພະອົງໃນຊີວິດຂອງພວກເຮົາ. It's not good enough just to know these things. ແຕ່ວ່າມັນບໍ່ພຽງພໍທີ່ບອກວ່າເຮົາຮູ້ຈັກສິ່ງເຫຼົ່ານີ້. But we need to say, "Yes, Jesus, I want to follow you." ແຕ່ວ່າເຮົາຕ້ອງບອກວ່າ ໂດຍພະເຢຊູຄຣິດ ລູກຕ້ອງການຢາກຕິດຕາມພະອົງ. We respond by faith. ແຕ່ວ່າເຮົາຕ້ອງຕອບສະໜອງໂດຍຄວາມເຊື່ອ. So the next thing we look at is, what is faith? ແຕ່ວ່າຕໍ່ມາເນາະ ກໍວ່າຄວາມເຊື່ອແມ່ນຫຍັງ? Hebrews 11:1 says, "Now faith is confidence in what we hope for and assurance about what we do not see. ເຮບເຣີບົດທີ 11 ຂໍ້ 1 ເນາະ. ອັນໜຶ່ງ ຄວາມເຊື່ອຄືຄວາມແນ່ນອນໃຈໃນສິ່ງທີ່ເຮົາຫວັງໄວ້ ເປັນຄວາມຕາຍໃຈເຖິງສິ່ງທີ່ຍັງບໍ່ເຫັນກັບຕາ. Many times when Christians try to describe faith, it's just like, "It's just faith. It's just what I believe." ກະບາງຄັ້ງຄຣິສຕຽນທັງຫຼາຍພະຍາຍາມທີ່ຈະນິຍາມຄຳວ່າຄວາມເຊື່ອນັ້ນໝາຍເຖິງຫຍັງ. ບາງເທື່ອກໍບໍ່ແມ່ນສິ່ງງ່າຍໆ ອາດຈະຍາກ. Faith is actually a very basic word that we practice every day. ແຕ່ວ່າຄວາມເຊື່ອນັ້ນເປັນຄຳສັບພື້ນຖານທີ່ພວກເຮົານີ້ກຳລັງປະຕິບັດທຳຢູ່ໃນແຕ່ລະວັນໃນການດຳລົງຊີວິດຂອງພວກເຮົາ. When you came in this morning, ເມື່ອພວກເຮົາໄດ້ມີໂອກາດມາທີ່ຄຣິສຕະຈັກໃນຕອນເຊົ້າວັນນີ້, did you investigate the pew? ພວກເຮົາໄດ້ມີໂອກາດໄດ້ກວດສອບເບິ່ງບໍ່ ອັນນ່າ ອີ່ຫຍັງກໍນະ ໂຕະ ອັນບໍ່ອາຈານ ອັນນີ້ໂຕະນີ້ບໍ່? Did you check to make sure the legs are standing up properly? ແລ້ວໄດ້ກວດເບິ່ງບໍ່ວ່າຂາຕັ້ງຕົງບ່ອນນີ້ນະ ມັນປົກກະຕິບໍ່ ບໍ່ຫັກ ບໍ່ເສຍບໍ່? Did you check to make sure the physics was right and that this pew would support you? ແຕ່ມັນບໍ່ໝັ້ນໃຈວ່າມັນບໍ່ເພ ບໍ່ພັງເນາະ ແລ້ວກໍສາມາດທີ່ຈະ ເຮົານັ່ງແລ້ວບໍ່ມີບັນຫາ. Faith is believing that this thing is going to support my weight and that I will not end up on the floor. ຄວາມເຊື່ອກໍໃນທຳນອງດຽວກັນນີ້ແຫຼະ ວ່າຄືໂຕະນີ້ເນາະ ຄືໂຕະນີ້ເນາະ ເວລາເຮົານັ່ງໄປແລ້ວ ມັນຄ້ຳຈູນ ຫຼືວ່າເຮັດໃຫ້ເຮົານີ້ແບບນັ່ງແລ້ວມັນບໍ່ຫັກເນາະ. Faith is not always something that we can see. ແຕ່ວ່າບາງຄັ້ງ ບໍ່ແມ່ນວ່າທຸກຄັ້ງເຮົາສາມາດເຫັນກັບຕາເນາະ ຄວາມເຊື່ອ. It's what we hope for, ແຕ່ມັນຄືສິ່ງທີ່ເຮົາຫວັງໄວ້ໃນໃຈ. but it's the confidence in what we hope for. ແຕ່ວ່າເຮົາໝັ້ນໃຈໃນສິ່ງທີ່ເຮົາມີຄວາມຫວັງຢູ່. We believe that God exists. ແຕ່ວ່າເຮົາເຊື່ອໄວ້ວາງໃຈພະເຈົ້າໄດ້ຊົງສະຖິດຢູ່. We believe that Jesus died on the cross for us. ແຕ່ເຮົາຕ້ອງເຊື່ອວ່າພະເຢຊູຄຣິດໄດ້ຊົງຕາຍທີ່ໄມ້ກາງແຂນເພື່ອເຮົາ. But let me tell you, that is not something we didn't see. ອັນນັ້ນບໍ່ແມ່ນຄວາມວ່າເຮົາບໍ່ໄດ້ເຫັນກັບຕາຂອງເຮົາ. Even though I didn't see it, there were so many people back 2,000 years ago who saw Jesus hanging on the cross. ພວກເຮົາທີ່ນີ້ ແມ້ແຕ່ຂ້າພະເຈົ້າເອງກໍບໍ່ໄດ້ເຫັນວ່າສິ່ງນັ້ນເກີດຂຶ້ນຈິງບໍ່ ພະເຢຊູຄຣິດຕາຍຈິງບໍ່ທີ່ໄມ້ກາງແຂນເນາະ. ມັນບໍ່ມີຫຼັກຖານສຳລັບເຮົາ ສົມມຸດວ່າ ແຕ່ວ່າຄົນທີ່ຢູ່ຕອນນັ້ນໃນ 2,000 ປີກ່ອນ ເຂົາເຈົ້າເຫັນສິ່ງນີ້ເກີດຂຶ້ນ. When we respond in faith, we're saying, ເມື່ອເຮົາຕອບສະໜອງໃນທາງຄວາມເຊື່ອ ພວກເຮົາກຳລັງປະກາດວ່າ I believe. ຂ້າພະເຈົ້າເຊື່ອ. I believe that Jesus died on the cross. ຂ້າພະເຈົ້າເຊື່ອວ່າພະເຢຊູຄຣິດຊົງຕາຍເທິງໄມ້ກາງແຂນຢ່າງແທ້ຈິງ. I believe that God loves me. ຂ້າພະເຈົ້າເຊື່ອວ່າພະເຢຊູຄຣິດນີ້ຮັກເຮົາຫຼາຍ. I believe that I need Jesus. ຂ້າພະເຈົ້າເຊື່ອວ່າຂ້າພະເຈົ້າຕ້ອງການພະເຢຊູຄຣິດຢ່າງແທ້ຈິງ. We don't always see what we need. ບາງຄັ້ງເຮົາບໍ່ໄດ້ເຫັນວ່າສິ່ງທີ່ເຮົາຕ້ອງການຄືຫຍັງ. But let me tell you, ຂ້າພະເຈົ້າຢາກຈະບອກພີ່ນ້ອງທຸກຄົນທີ່ນີ້ເນາະ, if you tell Jesus, ຖ້າພວກເຮົາບອກກັບພະເຢຊູ, I need you. ບອກວ່າ ຂ້າພະອົງຕ້ອງການພະອົງ. I'm so sorry for all of the times I rejected you. ຂ້າພະເຈົ້າແບບຂໍສະແດງຄວາມເສຍໃຈຫຼາຍທີ່ຂ້າພະເຈົ້າແບບປະຕິເສດພະອົງຫຼາຍລົບຫຼາຍຕ່າວທີ່ຜ່ານມາ. I want to have a relationship with you. ຂ້າພະເຈົ້າຕ້ອງການມີຄວາມສຳພັນທີ່ດີກັບພະເຈົ້າອີກເທື່ອໜຶ່ງ. Jesus will hear you. ຖ້າເຮົາຕັດສິນໃຈແບບນີ້ນະ ພະເຢຊູຄຣິດນີ້ຊົງຍິນເຮົາຢູ່ສະເໝີ. And Jesus will come. ແລ້ວພະເຢຊູຄຣິດຈະເຂົ້າມາໃນຊີວິດຂອງເຮົາ. And he will start to work in your life. ແລະພະເຈົ້າເລີ່ມຕົ້ນທີ່ຈະທຳການຢູ່ໃນຊີວິດຂອງເຮົາ. And he will start changing you. ແລະພະເຈົ້າເລີ່ມຕົ້ນທີ່ຈະປ່ຽນແປງຄວາມຄິດ ແລະຈິດໃຈຂອງພວກເຮົາ. I have to tell you, ຂ້າພະເຈົ້າຈຳເປັນຕ້ອງບອກສິ່ງນີ້ໃຫ້ແກ່ພີ່ນ້ອງທີ່ນີ້. You won't suddenly become perfect. ຖ້າເຮົາເຊື່ອພະເຢຊູຄຣິດນີ້ ບໍ່ຕ້ອງຄາດຫວັງຫຍັງຫຼາຍວ່າ ໂອ້ ຕົວເອງນີ້ເຊື່ອແລ້ວປຶບ ແລ້ວກໍເປັນຄົນທີ່ສົມບູນແບບໂລດ ບໍ່ໃຫ້ຄາດຫວັງແບບນັ້ນ. But this is where faith comes in. ອັນນີ້ແຫຼະຄືວ່າຈຸດເລີ່ມຕົ້ນຂອງຄວາມເຊື່ອ. We tell Jesus, ພວກເຮົາບອກພະເຢຊູຄຣິດວ່າ I need you every day. ຂ້າພະເຈົ້າຕ້ອງການພະເຢຊູຄຣິດທຸກໆວັນ. I need you every moment. ຂ້າພະເຈົ້າຕ້ອງການພະເຢຊູຄຣິດໃນທຸກໆວິນາທີ. I don't know how to live by myself. ຂ້າພະເຈົ້າບໍ່ຮູ້ວ່າຈະຕ້ອງດຳລົງຊີວິດດ້ວຍຕົນເອງແບບໃດ. I need you to help me. ຂ້າພະເຈົ້າຕ້ອງການພະອົງຊ່ວຍຂ້າພະເຈົ້າແດ່. I don't know how to glorify you or to please you. ຂ້າພະເຈົ້າບໍ່ຮູ້ວ່າທີ່ຈະໃຫ້ພະສິລິພະກຽດ ຫຼືໃຫ້ພະອົງພໍພະໄທແບບໃດ. But I need you. ແຕ່ວ່າສິ່ງທີ່ຂ້າພະເຈົ້າຮູ້ວ່າ ຂ້າພະເຈົ້າຕ້ອງການພະອົງ. Please come into my life. ກະລຸນາ ກະລຸນາ ກະລຸນາເຂົ້າມາໃນຈິດໃຈຂອງຂ້າພະອົງ. So the question is, ຄຳຖາມມັນມີຢູ່ວ່າ will you receive God's gift by faith? ພວກເຮົານີ້ເອີ້ນວ່າຕ້ອງການທີ່ຈະຮັບເອົາຂອງປະທານນີ້ດ້ວຍຄວາມເຊື່ອຫຼືບໍ່? Do you want to know God personally? ພວກເຮົາຕ້ອງການຢາກຮູ້ຈັກພະເຢຊູຄຣິດເປັນການສ່ວນຕົວຫຼືບໍ່ໃນມື້ນີ້? Do you want to have this relationship with God? ພວກເຮົາຕ້ອງການຢາກຈະມີຄວາມສຳພັນກັບພະເຈົ້າຫຼືບໍ່? He says, "I have loved you with an everlasting love." ພະເຢຊູຄຣິດຊົງປະກາດວ່າ ເຮົານີ້ຮັກທ່ານທັງຫຼາຍດ້ວຍຄວາມຮັກນິລັນດອນ. And I have drawn you with loving kindness. ຂ້າພະເຈົ້າໄດ້ດຶງເອົາທ່ານທັງຫຼາຍດ້ວຍຄວາມຮັກທີ່ເມດຕາ. Come. ຈົ່ງມາຫາເຮົາ. Will you respond to him? ຖ້າພະເຢຊູຄຣິດຊົງເອີ້ນວ່າແບບນັ້ນ ເຮົາຊິຕອບສະໜອງກັບພະເຢຊູຄຣິດບໍ່? Jesus is offering the greatest gift ever to you. ພະເຢຊູຄຣິດຊົງນຳສະເໜີ ຫຼື ມອບໃຫ້ ເອີ້ນວ່າຂອງຂວັນທີ່ຍິ່ງໃຫຍ່ສຸດໃນຊີວິດຂອງເຮົາ ເທົ່າທີ່ເຮົາມີມາ. How will you respond? ແລະ ພວກເຮົາຈະຕອບສະໜອງແບບໃດ? I'd like to give you just a minute. ຂ້າພະເຈົ້າຕ້ອງການໃຫ້ພີ່ນ້ອງໄດ້ມີໂອກາດໃຄ່ຄວນປະມານ 1 ຫຼື 2 3 ນາທີ. Just to be silent. ກໍອາດຈະເປັນແບບໃຊ້ເວລາແບບງຽບໆເນາະ. Think about what we've talked about today. ແລ້ວກໍຄິດເຖິງວ່າສິ່ງທີ່ຂ້າພະເຈົ້າກຳລັງເວົ້າ ຫຼື ໄດ້ເວົ້າທີ່ຜ່ານມາຄືຫຍັງ? How are you doing? ແລະ ພວກເຮົາກຳລັງເຮັດຫຍັງຢູ່? Do you want Jesus in your life? ພວກເຮົາຕ້ອງການພະເຢຊູຄຣິດໃນຊີວິດຂອງເຮົາຫຼືບໍ່? Do you want to receive this gift from God? ພວກເຮົາຕ້ອງການຢາກຮັບເອົາຂອງປະທານ ຫຼື ຂອງຂວັນຈາກພະເຈົ້າຫຼືບໍ່? Just take a few moments to think and consider. ລອງໃຊ້ເວລາເບິ່ງໜ້ອຍຈັກ 1 2 3 ນາທີເນາະ ງຽບໆ. Oh Lord, we welcome you. ພະເຈົ້າຂ້າ ຜູ້ລູກຕ້ອນຮັບພະອົງເປັນພິເສດ. We trust that you are working in this place. ຜູ້ລູກເຊື່ອໄວ້ຫົວໃຈວ່າພະອົງຊົງທຳງານຢູ່ທີ່ນີ້ ນະບ່ອນນີ້. You know the hearts of every person in this room. ພະອົງຊົງຮູ້ຈັກທຸກໆໃຈ ທຸກໆຫົວໃຈຂອງຂ້າພະອົງໃນຫ້ອງນີ້. Would you come and touch each heart? ຂໍໃຫ້ພະອົງຊົງສະເດັດມາ ແລະກະສຳຜັດແຕະຕ້ອງຈິດໃຈຂອງຜູ້ລູກແຕ່ລະຄົນໃນຫ້ອງນີ້. Would you speak to us? ຂໍໃຫ້ພະອົງຊົງກ່າວຜ່ານທາງຊີວິດຈິດໃຈຂອງຜູ້ລູກທັງຫຼາຍ. Speak to us specifically in the ways that we need to hear from you. ຂໍໃຫ້ພະອົງຊົງກ່າວຢ່າງສະເພາະເຈາະຈົງໃນສິ່ງທີ່ຜູ້ລູກຕ້ອງການ. Give us courage to respond to you. ຂໍໃຫ້ຜູ້ລູກທີ່ມີຄວາມກ້າຫານທີ່ຈະຕອບສະໜອງຕໍ່ຄວາມຮັກຂອງພະອົງ. Give us courage to say yes to you. ຂໍໃຫ້ພະອົງມີຄວາມກ້າຫານທີ່ຈະບອກວ່າ ໂດຍ. Is there anyone in this room who would like to begin a relationship with God? ມີພີ່ນ້ອງຄົນໃດຄົນໜຶ່ງທີ່ນີ້ບໍ່ ໃນຫ້ອງນີ້ ທີ່ຕ້ອງການຢາກມີຄວາມສຳພັນກັບພະເຈົ້າອີກເທື່ອໜຶ່ງ? If you'd like to begin a relationship with God, ຖ້າພວກເຮົາຕ້ອງການຈະເລີ່ມຕົ້ນ ຫຼື ຟື້ນຟູຄວາມສຳພັນເຮົາກັບພະເຈົ້າ, would you raise your hand? ເຮົາສາມາດຍົກມືຂຶ້ນໄດ້ບໍ່? Okay. Thank you. ຂອບໃຈເດີ້. Okay, next I'd like to ask another question. ຕໍ່ມາຂ້າພະເຈົ້າຢາກຈະຖາມອີກຄຳຖາມໜຶ່ງ. Is there anyone who has received Christ before? ມີຄົນໃດຢູ່ນີ້ບໍ່ທີ່ມີໂອກາດໄດ້ຮັບເຊື່ອພະເຢຊູຄຣິດກ່ອນໜ້ານີ້? And maybe you've been drifting. ຫຼັງຈາກທີ່ຮັບເຊື່ອພະເຢຊູຄຣິດ ຮູ້ສຶກແບບກັງວົນກັງວາຍໃຈ ກໍເລີຍບໍ່ຢາກມາໂບດ. Maybe you've been living life your way. ຫຼືວ່າເຮົາດຳລົງເຊື່ອພະເຈົ້າຢູ່ ແຕ່ວ່າດຳລົງຊີວິດໂດຍຕາມໃຈຂອງຕົນເອງ. But right now, ແຕ່ວ່າປັດຈຸບັນນີ້ ຕອນນີ້ ນະຕອນນີ້ you want to say yes. ຫຼືວ່າຕອນນີ້ບອກວ່າ ໂອ້ ລູກຕ້ອງການຈະບອກວ່າ ໂດຍ ເຈົ້າ. Please help me to restart my life. ຂໍໃຫ້ພະອົງຊົງຊ່ວຍຊີວິດຂອງຂ້າພະເຈົ້າທີ່ດຳເນີນຊີວິດໃໝ່ກັບພະເຈົ້າ. I don't want to live for myself anymore. ຂ້າພະເຈົ້າບໍ່ຕ້ອງການດຳລົງຊີວິດ ຫຼື ໃຊ້ຊີວິດແບບສະບັບຂອງຕົນເອງ. If this is you, would you raise your hand? ຖ້າວ່າຮູ້ສຶກວ່າຕົວເອງເປັນແບບນັ້ນ ຍົກມືໄດ້ບໍ່? Okay. Thank you, thank you. ຂອບໃຈເອື້ອຍອ້າຍເດີ້. Okay. I would like you, if anybody raised their hands for those questions, ຕາເມື່ອກີ້ເນາະ ທີ່ເອື້ອຍໆເນາະ ໄດ້ມີໂອກາດໄດ້ຍົກມືເນາະ ທີ່ຮູ້ສຶກວ່າໂຕນີ້ມັນແມ່ນຊີວິດຂອງຕົນເອງ. Would you come to the front and talk to us? ແລ້ວສາມາດມານີ້ເນາະ. ແລ້ວກໍສາມາດລົມກັບພວກເຮົາທີ່ນີ້ໄດ້ເນາະ. Let's do it now so that we don't forget. Is that okay? ມາຕົວນີ້ໄດ້ບໍ່ ເພື່ອເຮົາຊິບໍ່ລືມ ເຫັນບໍ່? If you want to stay in your seat, I see you, but we'll come talk to us afterwards. But for those of you who want to, come up here and let us pray for you. ສາມາດມາທີ່ນີ້ເນາະ ເພື່ອອາຈານເພິ່ນຊິອະທິຖານເນາະ ອາຈານເດວິດເພິ່ນຊິອະທິຖານເພື່ອເນາະ. Please come up. Don't be afraid. ບໍ່ຕ້ອງຢ້ານເດີ ບໍ່ຕ້ອງກົວເນາະ. You can bring your friends with you. ເອົາໝູ່ເພື່ອນຂອງເຮົາກໍໄດ້ເນາະ. There's safety in numbers. Just bring your friends. It's okay. ເພື່ອຄວາມປອດໄພ ເອົາໝູ່ມານຳດ້ວຍເນາະ ເອົາມາເລີຍເນາະ. If you are very nervous about coming to the front, ຖ້າບາງເທື່ອເຮົາຮູ້ສຶກກະວົນກະວາຍໃຈ ບໍ່ກ້າທີ່ຈະມາທີ່ໜ້າເວທີເນາະ. Maybe you can ask the person next to you to pray with you. ບາງເທື່ອເຮົາອາດສາມາດເອີ້ນຄົນທີ່ຢູ່ຂ້າງໆເຮົາອະທິຖານເພື່ອເນາະ. This is such an important decision. ອັນນີ້ເອີ້ນວ່າຄືການຕັດສິນໃຈທີ່ຍິ່ງໃຫຍ່ສຸດໃນຊີວິດຂອງພວກເຮົາເດີ. Please don't let it pass. ຢ່າໃຫ້ໂອກາດນີ້ນະເລື່ອນຜ່ານຈາກຊີວິດຂອງເຮົາ. This could change your life forever. ອັນນີ້ນີ້ ພະເຈົ້າສາມາດ ຫຼື ເວທີນີ້ສາມາດປ່ຽນແປງຊີວິດຂອງທ່ານຕັ້ງແຕ່ມື້ນີ້ຕະຫຼອດໄປເປັນນິດ. So we're gonna put the mic down. ຂ້າພະເຈົ້າຊິບໍ່ໃສ່ໄມຕອນນີ້ເນາະ. And we're just gonna pray with whoever's in the front. ແລ້ວກໍພວກຂ້າພະເຈົ້າ ກັບອາຈານຊິອະທິຖານເພື່ອພີ່ນ້ອງທີ່ຍົກມືຫວ່າງກີ້ນີ້ເນາະ. And if you want, you can flag us down and we'll come to you. ແລ້ວກໍ If you want, you can just wave at us and we'll come to you. ໂອເຄ ແລ້ວຖ້າຕ້ອງການເນາະ ແລ້ວກໍເພິ່ນຊິລົງໄປອະທິຖານເພື່ອພີ່ນ້ອງທີ່ຍົກມືຂຶ້ນເນາະ. I think I'm going to lead you all in prayer again. ຂ້າພະເຈົ້າຄິດວ່າໜ້າຈະນຳພາພີ່ນ້ອງທຸກຄົນທີ່ອະທິຖານເນາະ. Maybe the Lord is still working in your heart. ບາງເທື່ອພະເຈົ້າກຳລັງທຳງານຢູ່ໃນຊີວິດຂອງພວກເຮົາທີ່ນີ້. If you didn't come up, it's not too late. ແຕ່ວ່າມີພີ່ນ້ອງບາງຄົນນະ ບໍ່ໄດ້ມາທີ່ນີ້ຫວ່າງກີ້ເນາະ ກໍບໍ່ໄດ້ໝາຍເຖິງວ່າມັນສາຍເກີນໄປເນາະ. But I'd like us all to pray together. ຂ້າພະເຈົ້າຕ້ອງການໃຫ້ພີ່ນ້ອງທຸກຄົນທີ່ນີ້ໄດ້ມີໂອກາດອະທິຖານດ້ວຍກັນ. And if you want to receive Christ, ຖ້າພວກເຮົາປາດຖະໜາ ຫຼືວ່າຕ້ອງການຢາກຈະຮັບເອົາພະເຢຊູຄຣິດເປັນພະຜູ້ຊ່ວຍໃຫ້ພົ້ນ, you can just pray silently after me. ພີ່ນ້ອງສາມາດອະທິຖານແບບງຽບໆນະ ດ້ວຍຕົນເອງ ຕາມຂ້າພະເຈົ້າ. Okay, let's pray together. ຂໍໃຫ້ພີ່ນ້ອງໄດ້ມີໂອກາດຫຼັບຕາ ແລ້ວກໍອະທິຖານດ້ວຍກັນ. Dear God, ພະເຈົ້າທີ່ຮັກຂອງຂ້າພະອົງ, thank you so much for Jesus dying on the cross. ຂອບຄຸນພະອົງເປັນພິເສດທີ່ພະອົງຊົງສິ້ນພະຊົນເທິງໄມ້ກາງເຂນເພື່ອຊີວິດຂອງລູກ. Thank you for loving me. ຂອບຄຸນພະອົງສຳລັບຄວາມຮັກຂອງພະອົງ. I confess that I have sinned. ຂ້າພະເຈົ້າສາລະພາບວ່າຂ້າພະເຈົ້າມີຄວາມຜິດບາບ. I confess that I have lived my life apart from you. ຂ້າພະເຈົ້າຂໍສາລະພາບວ່າການດຳເນີນຊີວິດຂອງຂ້າພະເຈົ້ານັ້ນເຫີນຫ່າງຈາກພະອົງ. I confess that I have not acknowledged you. ຂ້າພະເຈົ້າສາລະພາບວ່າຂ້າພະເຈົ້າບໍ່ໄດ້ຮັບຮູ້ ບໍ່ໄດ້ຮູ້ຈັກພະອົງ. I confess all of my sins to you. ຂ້າພະເຈົ້າຂໍສາລະພາບຄວາມຜິດຄວາມບາບທີ່ລູກກະທຳຢູ່. I know I need you. ຂ້າພະເຈົ້າຮູ້ວ່າຂ້າພະເຈົ້າຕ້ອງການພະອົງ. Thank you for forgiving my sins. ຂອບຄຸນພະອົງທີ່ພະອົງຊົງອະໄພໂທດຄວາມຜິດບາບ. Thank you for Jesus dying for me. ຂອບຄຸນພະອົງສຳລັບພະເຢຊູຄຣິດທີ່ສິ້ນພະຊົນເທິງໄມ້ກາງເຂນ. Right now, ໃນຕອນນີ້, I welcome Jesus into my life. ຂ້າພະເຈົ້າຕ້ອນຮັບເອົາພະອົງເຂົ້າມາໃນຊີວິດຂອງຂ້າພະເຈົ້າ. Please guide me ຂໍພະອົງຊົງແນະນຳທາງ and show me how to live for you. ແລະ ກໍພະອົງຊົງສຳແດງໃນການດຳລົງຊີວິດຂອງລູກເພື່ອພະອົງ. Thank you for making me your child. ຂອບຄຸນພະອົງທີ່ພະອົງຊົງເຮັດໃຫ້ລູກກາຍເປັນລູກຂອງພະອົງ. In Jesus' name. ໃນພະນາມຂອງພະຄຣິດເຈົ້າ. Amen. ອາເມນ ອາເມນ. So if you prayed with us, ຖ້າພີ່ນ້ອງໄດ້ມີໂອກາດອະທິຖານແບບງຽບໆກັບຂ້າພະເຈົ້າເມື່ອກີ້ນີ້, please tell someone. ກໍລະນາໃຫ້ບອກເອົາຄົນໃດຄົນໜຶ່ງກໍໄດ້. We are not meant to be Christians alone. ພວກເຮົານີ້ບໍ່ແມ່ນວ່າຖືກສ້າງຂຶ້ນມາໃຫ້ເປັນຄຣິສຕຽນຢ່າງຢູ່ໂດດດ່ຽວ, ບໍ່ແມ່ນແນວນັ້ນເນາະ. We need the support of our brothers and sisters. ພວກເຮົາຕ້ອງການຍາດຕິພີ່ນ້ອງ ລະບານອາວອາ ແລະ ກໍບັນດາອາຈານທີ່ນີ້ທີ່ຢູ່ຄຽງຂ້າງເພື່ອຊ່ວຍເຫຼືອ. If there's something else that's going on inside of your heart, ຖ້າມີບາງສິ່ງບາງຢ່າງຮູ້ສຶກວ່າ ເກີດຂຶ້ນຢູ່ໃນຫົວໃຈຂອງຕົນເອງຢູ່ໃນຕອນນີ້ເນາະ. Please tell someone. ກະລຸນາບອກພີ່ນ້ອງທີ່ນີ້ ພັນລະຍາຂອງອາຈານ ຫຼືອາຈານກໍໄດ້ເນາະ. We'll be in the front. ແລະພວກເຮົາຢູ່ທີ່ນີ້. You can come and talk to us and ask us to pray for you too. ກະມາຫາພວກຂ້າພະເຈົ້າ ແລ້ວກະຖາມຄຳຖາມ ແລ້ວກະພວກຂ້າພະເຈົ້າຍິນດີທີ່ຈະອະທິຖານເຜື່ອ. We love praying for people. ພວກເຮົານີ້ຮັກໃນການອະທິຖານເພື່ອຄົນທັງຫຼາຍ. Okay? For sharing a wonderful message. And thank God for today. So, you know, the Lord is here in this place. Amen. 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 He's God of all nations. He loves every single one of us. And we love to have you here today. So let me pray for the food we want to eat. And we're gonna have another program in the afternoon, some performance and some costume contest. So we're gonna see, you know, we're gonna vote. You can exercise your right. You know, each one of you have one vote. We're gonna see who's gonna win, okay? We have a little prize as well, just to celebrate International Sunday. Let's pray. Heavenly Father, we give thanks for today, the day you have made. Thank you for your presence. Thank you for the love you have shown us. Lord Jesus, we welcome you into this place. As we depart from this place, we ask you to continue to guide us, Lord. And for those, Lord, who have received you into their heart for the first time, Lord, we are thankful, Lord, for the precious men and women of God who have dedicated their life to you. Lord, we pray as we gonna have fellowship together, may you bless the meal and help us to be able to get to know each other, Lord, and get connected, Lord, in the body of Christ. We ask for your blessings and those who have traveled from other state like Iowa, I pray as well for the safe driving back home. We give thanks to you all in Jesus' name. Everyone say, Amen. May God bless you all. Please join us for lunch downstairs.